ຂໍໃຫ້ມຶງເປັນທາດເຂົາຕະຫຼອດຊີວິດ. ສາທຸ ສາທຸ. ມີຄົນມາເມັ້ນໃຫ້ຂ້ອຍ ເລື່ອງໄປເຮັດງານຢູ່ໄທ. ມັນກະເກີນໄປດອກ ໃຜຊິໄປເປັນຂີ້ຂ້າ? ແຕ່ລະຄົນ ພີ່ນ້ອງແຮງງານລາວເຮົາທີ່ຢູ່ໃນປະເທດໄທຫັ້ນ ແມ່ນໄປເຮັດງານໝົດທຸກຄົນ ໄປເຮັດງານແລກເງິນເນາະ ໄປຫາເງິນແຕ່ລະຄົນຫັ້ນ ບໍ່ມີໃຜໄປເປັນຂີ້ຂ້າດອກ. ເວົ້າໄປທົ່ວທີບ ມັນກະເກີນໄປຫຼາຍ ເວົ້າໃຫ້ກັນເນາະ ໂພດອີ່ຫຼີ. ຂໍໃຫ້ມຶງເປັນທາດຮັບໃຊ້ຄົນໄທຕະຫຼອດຊີວິດ. ຂໍໃຫ້ມຶງຮັບໃຊ້ຄົນໄທຕະຫຼອດຊີວິດ. ສາທຸ ສາທຸ. ປາດທິໂທ ພີ່ນ້ອງເອີຍ ບ່າວວິນ ບໍ່ຄິດບໍ່ຝັນ ພີ່ນ້ອງເອີຍ ວ່າຊິໄດ້ເຫັນຄອມເມັນນີ້ ແລະກະບໍ່ຄິດບໍ່ຝັນອີກວ່າ ໃນໂລກໃບນີ້ ໃນປະເທດລາວ ຍັງມີຄົນແບບນີ້ຢູ່ເນາະ ພີ່ນ້ອງ. ຄົນແບບນີ້ນະ ມີສະໝອງຄິດໄດ້ແຄ່ສ່ຳນີ້ນະ ອະຄະຕິຄິດໄດ້ແຄ່ສ່ຳນີ້ ຄິດບໍ່ຄືຄົນອື່ນນະຄັບ. ມີແຕ່ຊິທຳລາຍຄົນອື່ນ ມີແຕ່ຊິຕອບໂຈດໃຫ້ຄົນອື່ນ ໃຫ້ຄົນອື່ນນີ້ເນົ່ານະຄັບ ໃຫ້ຄົນອື່ນນີ້ເຈັບໃຈນະຄັບ ເຮັດໃຫ້ຄົນອື່ນນີ້ເສຍຫາຍ ພີ່ນ້ອງເອີຍ. ນີ້ບໍ່ແມ່ນຄອມເມັນປະເທດໃດນະ ທີ່ເມັ້ນເຂົ້າມາໃນຊ່ອງຂອງອ້າຍເພິ່ນນີ້ ເປັນຄົນລາວຄືກັນ ພີ່ນ້ອງ ເປັນຄົນລາວດ້ວຍກັນ ແຕ່ເປັນຫຍັງມີຄວາມຄິດຊົ່ວໆ ອອກມາດູຖູກຄົນອື່ນ ຫຼືວ່າອອກມາດູຖູກແຮງງານເຮັດວຽກຢູ່ໃນປະເທດໄທຫຼາຍໆຄົນ. ຖ້າຫາກວ່າພີ່ນ້ອງເຫັນຄລິບນີ້ ຫຼືວ່າເຫັນຄອມເມັນນີ້ນະ ພີ່ນ້ອງນະ ເຈັບໃຈຢ່າງແຮງ ພີ່ນ້ອງເອີຍ ອີ່ຫຼີ. ເວົ້າແລ້ວໂມໂຫ ພີ່ນ້ອງເອີຍ ອີ່ຫຼີ. ຂ້ອຍຢາກເຈີໜ້າເດ້ ພີ່ນ້ອງເອີຍ ອີ່ຫຼີ ຂ້ອຍຢາກເຈີໜ້າເດ້. ຄົນແບບນີ້ນະ ບໍ່ຄວນຢູ່ໃນປະເທດລາວດ້ວຍຊ້ຳ ແລ້ວກະບໍ່ຄວນອອກມາເວົ້ານະ. ສະໝອງຄິດໄດ້ແຕ່ສ່ຳນີ້ຕິ ສະໝອງນະ. ພໍ່ແມ່ເຈົ້າສອນເຈົ້າມານີ້ ສອນມາໃຫ້ດ່າຄົນບໍ? ສອນໃຫ້ເຈົ້ານີ້ມາດູຖູກຄົນອື່ນບໍ? ຂ້ອຍຖາມແດ່. ເກີດມາເປັນຄົນລາວ ເຈົ້າຕ້ອງຮັກແພງກັນລະແມ້. ເຈົ້າຕ້ອງຮູ້ຈັກການເວົ້າການຈາ ບໍ່ແມ່ນວ່າເຈົ້າຊິມາດູຖູກຄົນອື່ນ. ຫຼືວ່າພໍ່ແມ່ເຈົ້າບໍ່ໄດ້ສັ່ງສອນເຈົ້າບໍ? ແມ່ນບໍ່ພີ່ນ້ອງ ທີ່ຂ້ອຍເວົ້າ? ຄົນແບບນີ້ນະ ບໍ່ຄວນຢູ່ໃນປະເທດລາວ ບໍ່ຄວນຢືນຢູ່ໃນແຜ່ນດິນລາວດ້ວຍຊ້ຳ ອີ່ຫຼີ. ດູຖູກຄົນລາວດ້ວຍກັນ. ເກີດມາຈາກທ້ອງພໍ່ທ້ອງແມ່ ຜົມກໍໄມ່ເຄີຍເຫັນເໝືອນກັນວ່າ ໃນໂລກໃບນີ້ຍັງມີຄົນແບບນີ້ຢູ່ ຍັງມີຄົນໂງ່ໆ ຍັງມີຄົນໂງ່ໆຢູ່ໃນແຜ່ນດິນລາວຢູ່. ໂອ້ໂຫ ທຸກຄົນ ຄຳນີ້ເຈັບໃຈທີ່ສຸດ. ຂໍໃຫ້ພວກມຶງເປັນຂີ້ຂ້າຮັບໃຊ້ຄົນໄທຕະຫຼອດຊີວິດ. ໂອ້ ຂ້ອຍຊິບອກຫຍັງເຈົ້າໃຫ້ຮູ້ເດີ. ຂ້ອຍເກີດຈາກທ້ອງພໍ່ທ້ອງແມ່ຂ້ອຍ ພໍ່ແມ່ຂ້ອຍຍັງບໍ່ໄດ້ດ່າໃຫ້ຂ້ອຍປານນີ້ ພໍ່ແມ່ຂ້ອຍຍັງບໍ່ເຄີຍດູຖູກຂ້ອຍປານນີ້. ນີ້ເຈົ້າເປັນໃຜ ມາດູຖູກຄົນລາວດ້ວຍກັນ ມາດູຖູກຄົນຫາເຊົ້າກິນຄ່ຳ? ເຈົ້າເປັນໃຜ? ຂ້ອຍຢາກເຫັນໜ້າເຈົ້າເດ້. ສະໝອງເຈົ້ານີ້ ມີສະໝອງຢູ່ບໍ? ຄິດຢູ່ບໍສະໝອງເຈົ້ານີ້? ຄິດເພື່ອຄົນອື່ນຢູ່ບໍ? ຫຼືວ່າມີໄວ້ໃຫ້ຄິດແຄ່ເວົ້າໃຫ້ຄົນອື່ນ ຍັດຢຽດໃຫ້ຄົນອື່ນ ເຮັດໃຫ້ຄົນອື່ນນີ້ເສຍຫາຍ? ກາບສະບາຍດີ ສະຫວັດດີຄັບຜົມ ພີ່ນ້ອງໝົດສຸຄູ່ສຸຄົນຄັບຜົມ. ມາພົບພໍ້ກັບວິນບ່າວລາວຄົນເກົ່າຄົນເດີມຄັບຜົມ ພີ່ນ້ອງຄັບ. ມື້ນີ້ບ່າວວິນມີເລື່ອງລາວທີ່ຢາກມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຮັບຟັງ ຫຼືວ່າໃຫ້ພໍ່ແມ່ພີ່ນ້ອງໄດ້ຮັບຊົມນະຄັບ. ລ່າສຸດນະຄັບຜົມ ພີ່ນ້ອງຄັບ ບໍ່ຄິດບໍ່ຝັນນະຄັບ ວ່າຈະມີຄົນລາວມີຄວາມຄິດໄມ່ເໝືອນຄົນອື່ນ, ມີຄວາມຄິດໂງ່ໆ, ມີຄວາມຄິດຊົ່ວໆ, ຄວາມຄິດປາແດກ, ຄວາມຄິດປາແດກເນົ່າ. ໄມ່ຄິດໄມ່ຝັນວ່າໃນປະເທດລາວ, ໃນແຜ່ນດິນລາວ ຍັງມີຄົນແບບນີ້ຢູ່ເນາະພີ່ນ້ອງ. ຖ້າເວົ້າແລ້ວບ່າວວິນໂມໂຫພີ່ນ້ອງ, ກໍຄືແບບເປັນຫຍັງຕ້ອງໂມໂຫ, ເປັນຫຍັງຕ້ອງໃສ່ອາລົມກັບຄົນຄົນນີ້, ກັບຄົນທີ່ຄອມເມັນມານີ້. ພີ່ນ້ອງກໍຟັງເອົາຕິ, ອ້າຍລາວອ່ານຄອມເມັນໃຫ້ຟັງ. ມັນເປັນຕາເຈັບໃຈບໍ່ລະພີ່ນ້ອງ? ອີ່ຫຼີ ຟັງແລ້ວ ໂອ້ ບໍ່ເຂົ້າຫູເລີຍພີ່ນ້ອງເອີຍ. ສາທຸນະແມ່ ຄົນນີ້ ຄົນທີ່ອອກມາຄອມເມັນນີ້ ຂໍໃຫ້ທຸກຍາກຕະຫຼອດຊີວິດ. ໄປເຮັດງານຢູ່ໃສກໍຂໍໃຫ້ເພິ່ນນີ້ບໍ່ມີງານເຮັດ, ຢ່າໃຫ້ໃຜຮັບມາເຮັດງານນຳ ຄົນແບບນີ້, ສະໝອງແບບນີ້, ຄົນມີຄວາມຄິດຊົ່ວໆ, ໄປເຮັດວຽກຢູ່ໃສກໍສາທຸ ຂໍໃຫ້ເຈົ້ານາຍ ຫຼືວ່າເຖົ້າແກ່ນາຍຈ້າງນີ້ ບໍ່ຕ້ອນຮັບຄົນແບບນີ້, ຂໍໃຫ້ເພິ່ນນີ້ບໍ່ຮັບເອົາເພິ່ນມາເຮັດງານນຳນະ ພີ່ນ້ອງນະ. ຄົນແບບນີ້ໄມ່ຄວນຢູ່ໃນແຜ່ນດິນໄທ ຫຼືວ່າໃນປະເທດລາວດ້ວຍຊ້ຳ. ມີຄວາມຄິດດູຖູກຄົນອື່ນແບບນີ້ນະ, ຊີວິດບໍ່ຈະເລີນ, ອະນາຄົດໄມ່ກ້າວໜ້າແນ່ນອນ, ມີແຕ່ຕ່ຳຕ້ອຍ, ດູຖູກໃຫ້ຄົນອື່ນ. ໜຶ່ງ ມື້ນີ້ຜົມຈະມາພູດ, ຂ້ອຍຊິມາເວົ້າໃຫ້ຄົນທີ່ຄອມເມັນມານີ້ເນາະ, ທີ່ບອກວ່າຂໍໃຫ້ພວກມຶງຮັບໃຊ້ຄົນໄທຕະຫຼອດຊີວິດ. ສາທຸ ສາທຸເນາະ. ມື້ນີ້ຂ້ອຍຊິມາຕອບ, ຂ້ອຍຊິບອກ, ຂ້ອຍຊິເຕືອນນະຄັບ. ເຈົ້າຄິດຜິດແລ້ວ, ເຈົ້າຄິດຜິດແລ້ວ ທີ່ເຈົ້າອອກມາດູຖູກແຮງງານລາວ, ທີ່ເຈົ້າອອກມາດູຖູກຄົນລາວດ້ວຍກັນ. ເຈົ້າຄິດຜິດແລ້ວອ້າຍເອີຍ. ໜຶ່ງນະ ຄົນໄທ ປະເທດໄທ ເມືອງໄທ ບໍ່ເຄີຍຄິດ, ພີ່ນ້ອງຊາວໄທໄມ່ເຄີຍຄິດເລີຍວ່າ ຄົນລາວ ແຮງງານລາວ ເປັນທາດຮັບໃຊ້. ຄົນໄທໄມ່ເຄີຍຄິດນະຄັບ, ຜົມໄມ່ເຄີຍໄດ້ຍິນຄົນໄທພູດນະຄັບ. ປະເທດໄທມີແຕ່ເມດຕາ, ປະເທດໄທມີແຕ່ຊ່ອຍເຫຼືອ, ມີແຕ່ສະໜັບສະໜູນຄົນລາວນະ ພີ່ນ້ອງ. ແລ້ວກໍຄົນລາວມາເຮັດວຽກໃນປະເທດໄທເນີ້ຍ ບໍ່ມີໃຜເປັນຂີ້ຂ້າ, ບໍ່ມີໃຜເປັນທາດຮັບໃຊ້ທັງນັ້ນແຫຼະ. ທີ່ຄົນລາວມາເຮັດວຽກໃນປະເທດໄທ ກໍເພາະວ່າເງິນເດືອນຢູ່ປະເທດໄທມັນຫຼາຍ, ເຂົ້າໃຈບໍ່? ເງິນເດືອນຢູ່ປະເທດໄທມັນຫຼາຍ, ມັນເຮັດໃຫ້ເຮົາເນີ້ຍມີອະນາຄົດ, ມັນເຮັດໃຫ້ເຮົາເນີ້ຍມີຊີວິດດີຂຶ້ນ. ຢາກໄດ້ຫຍັງເຮົາກໍຊື້ໄດ້, ຢາກໄດ້ດິນເຮົາກໍຊື້ດິນ, ເງິນເດືອນຈາກປະເທດໄທ. ບໍ່ແມ່ນວ່າເປັນຂີ້ຂ້າຮັບໃຊ້. ຖ້າເປັນຂີ້ຂ້າຮັບໃຊ້ ຂ້ອຍຊິເວົ້າໃຫ້ເຈົ້າຟັງເດີ, ຖ້າຫາກວ່າເຈົ້າຄິດວ່າເປັນຂີ້ຂ້າຮັບໃຊ້ນະ, ບໍ່ມີເງິນເດືອນ, ຖືກເຖົ້າແກ່ຄົນຂົ່ມເຫງ, ຖືກເຖົ້າແກ່ກົດດັນ, ຖືກເຖົ້າແກ່ລົງໂທດ, ໄມ່ໃຫ້ອອກໄປໄຫນ, ໄມ່ມີເງິນເດືອນ, ສິ້ນເດືອນມາໄມ່ມີເງິນເດືອນ, ທຳແຕ່ງານ. ແບບນັ້ນເຂົາຮຽກວ່າຂີ້ຂ້າ, ແບບນັ້ນເຂົາຮຽກວ່າທາດຮັບໃຊ້. ແຕ່ຄົນລາວມາທຳງານທີ່ໄທທຸກໆຄົນ ໄດ້ດັບໄດ້ດີໝົດທຸກຄົນ, ໄດ້ເງິນເດືອນ. ໄມ່ມີໃຄເປັນຂີ້ຂ້າ, ໄມ່ມີໃຄເປັນທາດຮັບໃຊ້. ຄົນລາວໄປທຳງານທີ່ຕ່າງປະເທດກໍຫຼາຍຄົນ, ກໍໄມ່ມີໃຄເປັນທາດຮັບໃຊ້ທັງນັ້ນແຫຼະ. ທຸກຄົນຂາຍແຮງ, ຂາຍແຮງ, ແລກເງິນ, ແລກເງິນເດືອນ. ເຮົາເຮັດງານໃຫ້ເພິ່ນ, ເຖົ້າແກ່ເພິ່ນກໍໄດ້ງານ, ເຮົາກໍໄດ້ເງິນເດືອນຈາກເຖົ້າແກ່. ເຂົາຮຽກວ່ານ້ຳໃຈແລກນ້ຳໃຈ. ເຂົ້າໃຈໄໝ? ຕ່າງຄົນຕ່າງແລກ. ເຖົ້າແກ່ກໍໄດ້ງານ, ລາວກໍໄດ້ເງິນເດືອນ, ຕ່າງຄົນຕ່າງໄດ້. ແບບນີ້ເຂົາບອກວ່າໄມ່ໄດ້ຮຽກວ່າ ຂີ້ຂ້າຮັບໃຊ້ ເຂົ້າໃຈໄໝ? ເຂົ້າໃຈບໍ່? ຂ້ອຍເວົ້ານີ້ ຂ້ອຍອະທິບາຍໃຫ້ເຈົ້າຟັງນະເນ່ຍ. ບໍ່ມີໃຜເປັນຂີ້ຂ້າທັງນັ້ນແຫຼະ ທີ່ມາເຮັດວຽກໃນປະເທດໄທ. ທຸກຄົນມີອະນາຄົດ, ທຸກຄົນມີເປົ້າໝາຍຈຸດດຽວກັນ. ເຮັດງານແລກເງິນໃນປະເທດໄທ ເຂົ້າໃຈບໍ່? ເຖົ້າແກ່ຄົນໄທເພິ່ນຈ້າງແພງ, ນາຍຈ້າງປະເທດໄທເພິ່ນໃຫ້ເງິນເດືອນສູງ, ວັນໜຶ່ງ 400-500 ບາດ ເຂົ້າໃຈບໍ່? ເປັນຫຍັງຄົນລາວເຖິງຢາກມາເຮັດວຽກໃນປະເທດໄທ? ເປັນຫຍັງປະເທດເຮົາຢາກມາເຮັດວຽກໃນປະເທດໄທ? ກະຍ້ອນວ່າເງິນເດືອນຫຼາຍ. ຂ້ອຍຊິເວົ້າໃຫ້ເຈົ້າຟັງຊະ ເຂົ້າໃຈບໍ່? ຢ້ານເຈົ້າບໍ່ຮູ້ ມື້ໜ້າເຈົ້າຈັ່ງບໍ່ໄດ້ໄປຄອມເມັນໃຫ້ຄົນອື່ນ. ຈຳໃສ່ສະໝອງໄວ້, ສະໝອງນະມີໄວ້ໃຫ້ຄິດ. ໝ່ອງໃດມີກິນ, ໝ່ອງໃດມີໃຊ້ ເຮົາກະເຮັດໄປ. ໝ່ອງໃດທີ່ມັນອີ່ມປາກອີ່ມທ້ອງ ມີເງິນໃຊ້ ເຮົາກໍທຳ. ເຂົ້າໃຈໄໝ? ຮູ້ເລື່ອງນະ. ໄມ່ໃຊ່ວ່າໄປເມັ້ນໃຫ້ຄົນອື່ນ, ດູຖູກໃຫ້ຄົນອື່ນ, ທຳໃຫ້ຄົນອື່ນເນ່ຍ ຄິດໃນຄອມເມັນເນ່ຍ ກັບສິ່ງທີ່ເຈົ້າເວົ້ານະ. ເຈົ້າມີຄວາມຄິດອອກມາແບບນີ້ນະ, ເຈົ້າຄິດໄດ້ຈັ່ງໃດ? ຂ້ອຍຖາມເຈົ້ານີ້. ເຈົ້າຄິດຫຍັງຫຼາຍບໍ່? ຫຼືວ່າເຈົ້າເປັນຄົນຂີ້ຄ້ານ? ແມ່ນ. ສຳລັບເຈົ້ານະ ປະເທດໄທບໍ່ຕ້ອນຮັບອີ່ຫຼີ ຄົນແບບນີ້ນະ, ປະເທດໄທບໍ່ຕ້ອນຮັບແນ່ນອນ. ປະເທດໄທ ຫຼື ປະເທດລາວ ບໍ່ຕ້ອນຮັບແນ່ນອນ ຄົນແບບນີ້ນະ, ຄົນທີ່ເມັ້ນເຂົ້າມາແບບນີ້ນະ, ເຮັດໃຫ້ຄົນອື່ນເນ່ຍ ດູຖູກຄົນອື່ນ, ດູຖູກສັກສີຄົນອື່ນຢ່າງນີ້ນະ, ເວົ້າໃຫ້ຄົນອື່ນຈັ່ງຊີ້ນະ. ຊາດນີ້ນະ ບໍ່ລວຍດອກ, ຊາດນີ້ນະ ບໍ່ຈະເລີນດອກ ອີ່ຫຼີ. ຄົນແບບນີ້ນະ ມີແຕ່ຕົກຕ່ຳ ຕ່ຳຕ້ອຍ, ມີແຕ່ທຸກຕະຫຼອດຊີວິດ ຄົນແບບນີ້. ສາທຸ. ບໍ່ໜ້າເກີດມາເປັນຄົນເລີຍ. ຂ້ອຍເສຍດາຍເດ້, ເສຍດາຍຊື່ປະເທດລາວເຮົາເດ້ ທີ່ມີຄົນຄືເຈົ້າ ອີ່ຫຼີ. ຄົນແບບນີ້ນະ ໄປເຮັດວຽກຢູ່ໃສກໍບໍ່ມີໃຜເອົາດອກ, ບໍ່ມີໃຜຮັບເອົາດອກ ອີ່ຫຼີ. ຄົນແບບນີ້ນະ ເຂົາເອີ້ນວ່າຄົນຕາຍໆແລ້ວ, ຄົນຕາຍແລ້ວ ອີ່ຫຼີ. ຄົນແບບນີ້ນະ ສົມຄວນໄປຈາກໂລກນີ້ແລ້ວ, ມີຄວາມຄິດແບບນີ້ນະ ອີ່ຫຼີ. ສັງຄົມບໍ່ຕ້ອນຮັບດອກ ອີ່ຫຼີພີ່ນ້ອງ. ຄົນແບບນີ້ນະ ຈຳໄວ້ນະພີ່ນ້ອງນະ, ຄົນແບບນີ້ນະ ຢ່າຮັບມາເຮັດງານເດັດຂາດ, ຢ່າຮັບມາເຮັດວຽກນຳເດັດຂາດ, ຢ່າໃຫ້ເພິ່ນມີງານເດັດຂາດ ຄົນແບບນີ້ນະ. ໃຫ້ນອນ ໃຫ້ເພິ່ນນອນຢູ່ຫັ້ນແຫຼະ, ໃຫ້ນອນກິນນັ່ງກິນຢູ່ຫັ້ນແຫຼະ. ຄົນແບບນີ້ນະ ໄປເຮັດວຽກຢູ່ໃສ ບໍ່ມີໃຜຢາກໄດ້. ຄົນຂີ້ຄ້ານ, ເຂົາເອີ້ນວ່າຄົນຂີ້ຄ້ານ. ລໍຖ້າແຕ່ດ່າຄົນອື່ນ, ເວົ້າໃຫ້ຄົນອື່ນ, ດູຖູກຄົນອື່ນ, ແບບນັ້ນຖືກເພິ່ນຫາ. ຖ້າຫາກວ່າໄປເຮັດວຽກເຮັດງານນີ້ ເຮັດບໍ່ໄດ້, ເພາະວ່າຢ້ານເປັນຂີ້ຂ້າຄົນອື່ນ, ຢ້ານເປັນລູກນ້ອງຄົນອື່ນ, ຢ້ານຄົນອື່ນໃຊ້. ຄວາມຄິດໂງ່ໆ ຄິດໄດ້ຈັ່ງໃດ ຊົ່ວ. ແມ່ນບໍ່ພີ່ນ້ອງ? ໂອເຄນະຄັບຜົມພີ່ນ້ອງ. ຄລິບນີ້ເນາະ ພີ່ນ້ອງຄິດເຫັນຈັ່ງໃດໃນຄລິບນີ້ກໍເມັ້ນເຂົ້າມາເນາະພີ່ນ້ອງເນາະ ໃນຊ່ອງວິນເບົາລາວ. ຖ້າຫາກວ່າເບົາລາວເວົ້າຫຍັງຜິດພາດ ຂ້ອຍຕ້ອງກາບຂໍໂທດພໍ່ແມ່ພີ່ນ້ອງຄົນລາວເຮົາເນາະ. ສິ່ງທີ່ບ່າວວິນເວົ້າກໍຄືແບບວ່າ ຄົນແບບນີ້ນະ ຂ້ອຍເວົ້າຕົງໆ ຂ້ອຍບໍ່ມັກ. ຄອມເມັນມາດ່າຄົນອື່ນ, ຄອມເມັນມາດູຖູກຄົນອື່ນ, ສັດສີຄົນອື່ນເນ່ຍ ອີ່ຫຼີ. ຄົນແບບນີ້ນະ ຢ່າໃຫ້ຂ້ອຍເຈີໜ້າເດີ. ອີ່ຫຼີ ຂ້ອຍຊິຖາມດ້ວຍໃຈເລີຍ. ຄົນແບບນີ້ນະ ບໍ່ຄວນຢູ່ ອີ່ຫຼີ. ຄວາມຄິດໂງ່ໆ. ຢ້ຳນະ ຫຼາຍຄົນມາທຳງານໃນປະເທດໄທ, ຄົນລາວມາທຳງານໃນປະເທດໄທ ໄດ້ເງິນເດືອນໝົດທຸກຄົນ. ໄມ່ມີໃຄເປັນຂີ້ຂ້າ, ໄມ່ມີໃຄເປັນທາດຮັບໃຊ້ທັງນັ້ນແຫຼະ. ເອົາກາຍ, ເອົາເຫື່ອ, ເອົາແຮງເນ່ຍ ແລກເງິນນະຄັບ, ສົ່ງໃຫ້ພໍ່, ສົ່ງໃຫ້ແມ່. ເຂົ້າໃຈໄໝ? ເງິນເດືອນຢູ່ປະເທດໄທມັນສູງ, ເງິນເດືອນຢູ່ປະເທດໄທມັນແພງ, ສາມາດປ່ຽນອະນາຄົດເຮົາໄດ້. ເຂົ້າໃຈໄໝຄັບ? ຝາກຄລິບນີ້ໄປເຖິງຄົນທີ່ເມັ້ນເຂົ້າມາດ້ວຍ. ໂອເຄນະຄັບຜົມທຸກຄົນ, ຄລິບນີ້ກໍ ຂໍຈົບຄຳວ່າສະບາຍດີເນາະ. ກໍກ່ອນອື່ນກໍຝາກພີ່ຝາກນ້ອງກົດໄລກົດແຊ ຫຼືວ່າກົດຕິດຕາມ ກົດກະດິ່ງເປັນການແຈ້ງເຕືອນເນາະ ພີ່ນ້ອງເນາະ. ທັກທາຍສະບາຍດີ ສະຫວັດດີຄັບ.